መርሐባ ብኩም ሓይሳም ሙተቅብለትነ፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ፣ ከሰልፍ ክሉ አርእስ አክባር። ዮም እብለ ገብአ ናይ ላቦራቶሪ ፍሑስ 13 መዋጥን ቫይረስ ኮሮና ራክቦም ሀለ። ፍዲ ሰረጣን አፍ ርሕም ለከስስ ናይ ምደርሲን ድራሳት ተማ። እት አቅሊም ምግብ ዲብ ስስ ወሬሕ 6800 ዐሺነት ደም ጃምዐ። ቅዋት በሐር ሩስያ ምን ለዐል ክርን ለልትፌተት ክሩዝ ሚሳይል እግል ልትዐንደቅ ክምሰልቱ ተሀደገ። ዲብ ጊኒ ድድ ሕኩመት ዐስከርየት ለአተጀሀ ርሒብ አሲራር ሰላም ገብአ። ሸቀለ መዋሰለት ባቡር ብሪጣንያ ማሌ ናይ አትከራም ሽቅል መቃወመት ወደው። ሓይሳም ሙተቅብለትነ መታብዐትኩም ዲብ ንስኤ ዲብ ተፋሲል አክባር እግል ንእቴ። ሐብሬ ምን ውዛረት ዓፍየት። ዮም ዲብ መራክዝ ፍሑስ አቅሊም ምግብ እብለ ገብአ ናይ ላቦራቶሪ ፍሑስ 13 መዋጥን ቫይረስ ኮሮና ክምሰል ረክበዮም እሙር ሀለ። መሳክቦም ህዬ ሰለስ ምን ገጀረት፣ ዎሮ-ዎሮት ህዬ ምን ቪላጆ፣ ዕዳጋ ሐሙስ፣ ጸጸራት፣ ዐዲ አቤቶ፣ አክርያ፣ አበሻውል፣ ቁሸት፣ ማይጨወት፣ ደቀምሐረ ወሰገነይቲ ቶም። እሊ ክእነ ዲብ እንቱ፣ ቫይረስ ኮሮና እንዳ ጸንሐ ዲቦም፣ ዲብ እስብዳልየት እቅሊም ምግብ መርዓየት ሕክምና ትገብኡሎም ለጸንሐት ሰቡዕ መዋጥን እንዳ ሐየው ሱርሓም ህለው። እብ አሳስ እሊ፣ እብ ዓመት ዐደድ ለቫይረስ ኮሮና ለጸንሐ ዲቦም መዋጥኒን አስክ እለ ዮመቴ 10,045 ባጽሕ ህለ። 9804 ምን እሎም እንዳ ሐየው ለሳርሐው፣ 103 ሞት ለትፈንተው፣ 138 ህዬ ልሰዕ ዲብ እስብዳልየት መርዓየት ሕክምና ትገብኡሎም ለህሌት ቶም። ውዛረት ዓፍየት፣ 31 ጁላይ ሰነት 2022። ውዛረት ዓፍየት ለነዘመቱ ፍድይት ሰራጣን አፍ ርሕም ለከስስ ናይ ሙደርሲን ድራሳት ተማ። ተፋሲሉ ምን መንሱራ ዑስማን። ውዛረት ዓፍየት፣ ክም ክፋል ናይለ እብ ፊራሮ ፍድይት ሰረጣን አፍ ርሕም እግል አትበገሶት ትወድዩ ለህሌት መዳሊት፣ ምስል ናይ ሽቅል መሽተርከታ እብ መትዓዋን፣ ምን 29 አስክ 31 ጁላይ ዲብ አስመራ ለነዘመቱ ተእሂል ተማ። እሊ ምን ኩለ አቃሊም ዐድና ለትወከለው ሰብ ምህነት ዓፍየት፣ አንፋር ውዛረት ተዕሊም ለሻረከው ዲቡ ተእሂል መደርሲን፣ እት ለመጽእ ሸህር ኖቨምበር፣ እብ ደረጀት ወጠን ለገብእ ፊራሮ ወጠን ፍድይት ሰረጣን አፍ ርሕም ስታት ሽቅል እግል አፍገሮት ወናይ ሕበር ፈሀም እግል አፍገሮት ለአመማቱ። ምን መሻርከት፣ መስኡል ፈርዕ ውዛረት ዓፍየት አቅሊም ዐንሰባ ዶክቶር ከሰቴአብ ሰለሞን ወመስኡል ፈርዕ ውዛረት ዓፍየት አቅሊም ግብለት ዶክቶር አማኑኤል ምሕረተአብ እግል ኤሪና እት ለሀበወ ሐብሬ፣ ለተእሂል ለፊራሮ እግል ልትዓወት ምን አቅሊም አስክ እዳረት ደዋዬሕ ለበርናምጅ እብ ኩሉ ጀዋንቡ መዳሊቱ እግል አስፈዮት ለአመማ ክምቱ ሐቆለ ሸርሐው፣ ምን 9 አስክ 14 ሰነት ዕምረን አዋልድ አንሳት ክም ልትፈደአ እግል ልግባእ፣ በራምጅ አትፋዘዖት እግል አደቃብ ለለአትሐዜ ጅህድ ክም ወዱ አከደው። ዲብ ውዛረት ዓፍየት መስኡል ወጠንያይ በርናምጅ መራቀበት መሻክል አድውየት አሰይድ ሙልጌታ ርእሶም እብ ጀሀቱ፣ ፍድይት ሰረጣን አፍ ርሕም ድወል ብዝሓት እንደ ቀደመያ ልትነፈዐ እቡ ለጸንሐያ ደማነት ለቡ ክምቱ ሐቆለ ሐበረ። አግቡይ መትነፈዖቱ እበ ከስስ መዳሊት ታምም ክም ህለ አፍሀማ። ዲብ ውዛረት ዓፍየት መመቅርሓይ አትፋዘዖት ዓፍየት መምህር ሰመረ ተክሌ እብ ጀሀቱ፣ ዲብ እሊ ፊራሮ እግል ልትፈደአ ለልትሰአ ዲበን አንሳት ለ75 ምእታይት ደረሰ ሰበት ተን፣ ኩለን መዳርስ ምን ወርሕ ሰብተምበር እንደ አንበተያ መዳሊተን እብ ኩሉ ጀዋንብ እግል ለአስፍያ ወዲብ ዋልዴን ለአተጀሀ ተእሂላት እግል ሊደያ ስታት ፋግር ክም ህለ ሐበረ። ውዛረት ዓፍየት፣ ዲብ ወስክ መጽእ ለህለ ሰረጣን አፍ ርሕም እግል ዳፈዖት ምን ዕምር 9 እስክ ዕምር 14 ሰነት ለህለያ አዋልድ አንሳት፣ ናይ መዳፍዐት መቅደረተን እንደ አተረደያ እግል ልጽንሓ ለአመማ ፊራሮ ፍድይት፣ ምን ዮም 20 እስክ ዮም 25 ኖቨምበር ዲብ ኩለ ወጠን እግል ልግባእ ቱ። ጽበጥ ወጠንያይ ባንከት ደም እግል ረዘቆት እት ሰነት 12,000 ዐሺነት ደም እግል ልጃማዕ፣ እብ አሳስ ለፈግረ ስታት እት አቅሊም ምግብ ዲብ አወላይ ስስ ወሬሕ ናይ እለ ሰነት ጎነ 6800 ዐሺነት ደም እብ ትባረዓት ክምሰል ጃምዐ፣ እለ ህዬ ሐድ 57 ምእታይት ናይላ ስታት ክምሰልቱ ተሐበረ። ሜዲካል ዳይሬክተር ወጠንያይት ባንከት ደም ዶክተር ዮሃንስ ተኸስተ እሊ ሐበረ። እት ዮም 30 ጁላይ ዲብ ቃዐት መርከዝ ዓፍየት ጸዕደ ክርስትያን ምዴርየት በሪክ እት ለገብአ ናይ አትናያት በርናምጅ ቱ። ዲብለ አንፋር ወጠንያይ መሕበር እምራድ ኖስ መትባርዐት ደም ክምሰልሁመ፣ ምን መክተብ ፈርዕ ተዕሊም አቅሊም ምግብ ወሙደራእ ለሐድረው ዲበ መናሰበት፣ ዶክተር ዮሃንስ መዳርስ ለእግዳ ዔማት ደማነት ለቡ ደም ክምተን እንደ ሸርሐ፣ ምንለ እትለ ለሐልፈ ስስ ወሬሕ እት እብ ተበረዓት ለጃምዐ ደም ዝያድ 70 ምእታይት ምን ደረሰ ለትራከበ ክምሰልቱ ሸርሐ። ነፈር መክተብ መርከዝ ውዛረት ዓፍየት አሰይድ ሚካኤል ግርማጽዮን እብ ጀህቱ፣ ጠለባት ደም ለቡ ደም እበ ከስስ ሸሬሕ ሐቆ ለቀደመ፣ ሙደርሲን እብ ዓመት ሙደራእ ህዬ ፍንቱይ ሀደፍ ወፈዋእድ መትባርዖት ደም እብ ዋጅብ እንደ ፈህመው እግል ልሽቀው ዲቡ አትፋቀደ። መስኡለት ወጠንያይ መሕበር እብ ምራድ ኖስ መትባርዐት ደም ኤሪትርያ አሰይደ አለም በርሄ፣ አምር ሙጅተማዕ እብ ምራድ ኖስ መትባርዐት ደም ወፋእዱ እት ለዐቤ ሰበት መጽአ፣ እብ ደረሰ ወሙደርሲን ለትትነሰእ መባደረት ሄራር ሰኒ ሰጅል ክምሰል ህሌት ሐበረት። ዲብለ አምዕል ጽበጥ ወጠንያይት ባንከት ደም እግል ረዘቆት ለአበርከተየ 22 መዳርስ ካልኣይት ደረጀት ጀዋእዝ ነስአየ። ወጠንያይት ባንከት ደም እት ሰነት 2021 ዝያድ 75 ምን ጠለባታ ምን መትባርዐት ደም እትሙምት ክምሰል ዐለት ወሳይቅ አዋዴሕ። እሊ ክእነ ዲብ እንቱ፣ አንፋር ቦሊስ አቅሊም ምግብ እት 29 ጁላይ 170 ዐሺነት ደም፣ ቀደም እለ ህዬ አንፋር ፈርዕ ጀማርክ በህለት ግምሩክ 18 ዐሺነት ደም ክምሰል ትበርዐው እሙር ህለ። ፖሊስ ኤረትርያ ምስል ፈረዕ ትሬጀሪ ውዛረት ማልየት ወዐማር ወጠን እብ መትዓዋን ለነዘመዩ ዲብ ሽቅል ዝቤ ወእዳረት ሙምተለካት ሕኩመት ለረከዘ ናይ ኦሮት ሳምን ተእሂል ታብዖ ለጸንሐው 22 አንፋር ፖሊስ ማሌ 29 ጁላይ ደሐረው። ለተእሂል ዓም መምሬሕ ዝቤ ወእዳራት ወሙምተለካት ሕኩመት፣ እግቡይ ንዛም ዝቤ፣ ገበይ ተስጂል አክሩት ሙምተለካት፣ ኮዳት ወገበይ ቀደሞት ተቅሪር ናይ ሙምተለካት፣ ክምሰልሁመ ንዛም ነዘሞት ሙምተለካት ወብዕድ ለከምከማቱ ለዐለ። ዲብለ ዐደት መድሐረት፣ መስኡል ፈርዕ ክዳማት ዓም ፖሊስ ኤሪትርያ ሌተና ኮሎኔል ደበሳይ ተክሉ እት ለአስመዐያ ከሊመት፣ ለሀደፍ ለጸንሐ ለመድ ሽቅል እብ ገበይ ዕልምየት እግል ጠወረቱ ክምሰል ተሐቆ ለሸርሐ፣ እግለ ተእሂል ለህበው ሰብ ምህነት ሐምዴሁ ቀደመ። ምን ለትፈናተ አቃሊም እንደ መጸው፣ ዲብለ ተእሂል ለሻረከው እብ ጀህቶም፣ ምስለ ለጸንሐ እግሎም ተጃርብ እብ አትመጣወረት ፈሀም ሰኒ ክምሰል ረክበው ሐቆ ለሸርሐው፣ እብ ዐመል እግል ጠውሩ ክምሰልቶም አከደው። ወኪል ፈርዕ ትሬጀሪ አሰይድ ገብረብርሃን ምሕረተአብ ህዬ፣ ለተእሂል ለነስአው ለረክበዋ ድራሰት እብ ፍዕል እግል ልሽቀው በ ወሳፍ እግቡይ እግል ልታብዖ ክምሰል ልትሰኤ ምኖም ሸርሐ። ዲብ ምዴርየት ሐጋት ዝያድ 600 እብ ደርስ ሽቅል ከረም፣ በህለት ደራሰ ሽቅል ከረም እግል ገማል ምን ዮም 7 ጁላይ እንደ አንበተ እብ ከረም ቅዝር ለተላ ሽቅል ሰኒ ልሰርገል ሀለ። መመቅርሐ ለሽቅል መምህር ገረዝግሄር ብርሃኔ እት ለሀበየ ሐብሬ፣ ለፊራሮ ሕፍዘት ትርበት ወማይ፣ ሳውየት ሐስያት፣ ሽቅየት አክረት ወአሸረዓት፣ ከስከሶት ዕጨይ ወነዳፈት ድዋር ለከምከመ ክምሰልቱ እንደ ሸርሐ፣ ሰኒ ልሸቄ ክም ሀለ ሸርሐ። አስክ እለ ዲብ አካን ደያናት፣ መአሰሳት ተዕሊም ወመአሰሳት ሕኩመት ዝያድ 3000 ዕጨይ ልትከስከስ እት ሀላ፣ ዝያድ 3.6 ኪሎ ሜትር አሸረዓት ክምሰል ሸቀ ወዲብ ነዳፈት ቀነብያት ሽቅል ሰኒ ክምሰል ሸቀ ህዬ ወደሐ። ሜርሐ ሽቅል ወሜርዔት እብ ጀህቶም ለፊራሮ እብ ሰብ መቅደረት ዲብ ልትመረሕ ገብእ ሰበት ሀላ፣ ፍገሪት ሰኒ ክምሰል ቡ ሐበረው። እሊ ክእኒ ዲብ እንቱ፣ ስካን ደዋይሕ ዐዲ ሰግዶ፣ ኬወ ሕፍዘት ማይ ወትርበት ወዱ ክም ህለው ወመሻረከቶም ለትትሐመድ ክምሰልታ፣ ምዲረት ምዲርየት ፓራዲዞ አሰይዳ ስቶም ሰይድ ዑመር ሐበረት። እብሊ ምን ወርሕ ጁላይ ለአስተብዳመ ለአንበተ ወራታት፣ አስክ እለ ዝያድ 3000 ሕፍረት እንደ ተሐፈረ፣ አሸትል ክምሰል ሸተለ ዲቡ ለሐበረ ምዲር እዳረት ደዋይሕ ዐዲ ሰግዶ አሰይድ ገርግሽ ተወልዴ፣ እግል ዐቅቢት እበ ከስስ ምዲርየት መስኡልየት እንደ ረፍዐት እግል ትሽቀ ዲቡ ትላከ። ሓይሳም ሙተቅብለትነ አክባር ቀበት ዐድ ዲብል እንደ አትማምና ዲብ አክባር ካርጅ እግል ንትዐዴ። ምን አክባር ካርጅ፣ ሩስያ። ቅዋት በሐር ሩስየ እት ለመጽእ አውርሐት ምን ለዐል ክርን ለልትፌተት ሐዲስ ክሩዝ ሚሳይል እግል ልትዐንደቅ ክምሰልቱ ርኢስ ቭላድሚር ፑቲን ሐበረ። ርኢስ ፑቲን ዮም 31 ጁላይ እብ መናሰበት አምዕል ቅዋት በሐር ሩስያ ዲብ ሀበዩ ሸሬሕ፣ ለምስዳር ክፋል ናይለ ሩስያ እስትቅላላ ወእትሓድ አርዳ እግል አድመኖት መቅደረት ዐስክርየተ እግል ተአተርድ ወድዩ ለህሌት ጅህድ ክምሰልቱ አፍሀመ። ሩስያ እግለ ስዕ ዕጹፍ ናይ ክርን ለልትፌተት ዚርኮን ለትሰማ ጥውር ጽዋር፣ እትለ ሐልፈ ቅሩብ ወክድ ክምሰል ጀረበቱ ወለጀርቤ ዕዉት ክምሰል ዐለ ሻርሐት ዐለት። ርኢስ ቭላድሚር ፑቲን ደውለቱ ምን ሕልፍ ኔቶ እግል ልምጸእ ለቀድር ፈርሀት ዐስከርየት እግል ትክራዕ፣ ቅዋት በሐር፣ አርድ ወጀው እግል ተአተርድ ወትጠውር ክምሰል ወጅብ፣ ቀደም እለ ዲብ ልትሐብር ጻንሕ ቱ። ኔቶ፣ ሐርብ ዩክሬን እንደ አመስመሰ፣ ዲብ እንክር ምፍጋር ጸሓይ አውሮጳ ወድዩ ለህለ ሐረከት ዐስከርየት፣ አምን ሩስያ ሌጠ እንዴ ገብእ፣ አምን ናይለ መንጠቀት ዲብ ብቆት ለካረ ክምሰልቱ መሐልሊን ዐስከርየት ሸርሖ። ዲብ መዲነት ኮናክሪ ጅምሁርየት ጊኒ፣ ድላ እብ እንቅላብ ሰልጠት ለጸብጠት ሕኩመት ዐስከርየት ለአተጅሀ ርሒብ አሲር ሰላም ክም ገብአ ወሳእል እዕላም ሐበረየ። መሰይረት ለምን ሴፕተምበር ሰነት 2021 ለደውለት መርሕ ለህላ ሐሽም ዐስከሪ፣ ለበአዩ ገለድ ዲብ ፍዕል እግል ለአውዕሉ ክምሰል ኢቀድረ ሸክወቶም እንደ ቀደመው፣ ለተበየአ ገለድ ፈዓልየት ወጠንያይ ህድግ ወሕርያን ዓም እግል ልግበእ ሊካ ቀደመው። እት ፍንጌ መሰይረት እግል ፈንጠሎት ለትፈረረው ቅዋት አምን እብለ ጀረ ደግሽ ህዬ ከሳር ዲብ አዳም ክምሰል ጀረ ልትሐበር ህለ። ሕኩመት ጊኒ መስኩበት እግል አድመኖት እብለ ልብል መሰምስ እተ ሐልፈ ወርሕ ማዮ አሲር ሰላም እንደ መንዐት ሊካ መነዘመት ምጅልስ ቅራን ወመነዘመት እቅትሳድ ምውዳቅ ጸሓይ አፍሪቅየ በህለት ኢኮዋስ ክምሰል ረፍደት ልትዘከር። ለሐሽም ዐስከሪ ቀደም ሰለስ ናይ መትዐደይ ሰነታት ሕርያን ክምሰል ኢወዴቱ ቀራር ሕሉፍ ለህለ። ሸቀለ ክዳማት መዋሰላት ባቡር ምድር ብሪጣንያ ወሱክ መህየት ወለሔሳ መጃል ሽቅል እንደ ጠልበው፣ ማለ 30 ጁላይ ሽቅል ናይ አትካራም መቃወመት ወደው። ዲብለ ገብአት መቃወመት ዝያድ 5000 ሰዋጌን ባቡር ምድር ክም ሻረከው ለሸርሐ ተቅሪር፣ እብ ሰበብ እለ ህዬ ኦሮት መሰለስ ምን ክጡጥ መዋሰላት ምድር ብሪጣንያ ሽቅሉ እግል ልበጥል ክምሰል ትቃሰበ ወቅስም መዋሰላት ክምሰል ተዐጠለ አፍሀመው። ለሐልፈት ረቡዕ 27 ጁላይ ዝያድ 40000 ሸቀለ ናይለ ቅስም መዋሰላት ለሻረከው ዲቡ እለ ሸብህ መቃወማት ጋብእ ክምሰል ዐለ ልትዘከር። እሊ እብ ትሉሉይ ለገብእ መቃወማት ዲብ እቅትሳድለ ደውለት ድቁጣት ትሩድ ክምሰል ካልቀ ለለሐብር ተቃሪር፣ መዲነት ለንደን ለዝያድ እብሊ መሻክል ለትደምዐት ክምሰልተ ለአፍህሞ። ሸቀለ መዋሰላት ባቡር ምድር ምስለ ዲብለ ደውለት ክሉቅ ለህለ መሻክል እቅትሳድ ለልትመሳነ ወሱክ መህየት ወአሳናይ ገበይ ሽቅል እግል ልግበእ ቱ ጠለቦም ቀድሞ ለህለው። መሕበር ሸቀለ መዋሰላት ባቡር ምድር ብሪጣንያ ጠለቦም በሊስ ኢረክበ ምን ገብእ፣ ለመጽእ 13 ኦገስትመ መቃወመቶም እግል ለአስምዖ ስታት ክም ሀለ ሕቡራም ህለው። ዲብ ብሪጣንያ ቀላየት ዐውል ዝያድ 9.4 ምእታይት ክምሰል በጽሐ ተቃሪር እቅትሳድለ ደውለት ወዴሕ። ሐይሳም ሙታብዐትነ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ዮም እብለ ገብአ ናይ ላቦራቶሪ ፍሑስ 13 መዋጥን ቫይረስ ኮሮና ረክቦም ሀላ። ፍዲ ሰረጣን አፍርሕም ለከስስ ናይ ሙደርሲን ድራሳት ተማ። እት አቅሊም ምግብ ዲብ ስስ ወሬሕ 6800 ዐሺነት ደም ጃምዐ። ቅዋት በሐር ሩስያ ምን ለዐል ክርን ለልትፌተት ክሩዝ ሚሳይል እግል ልትዐንደቅ ክምሰልቱ ተሀደገ። ዲብ ጊኒ ድድ ሕኩመት ዐስከርየት ለአተጀሀ ርሒብ አሴረር ሰላም ገብአ። ሸቀለ መዋሰላት ባቡር ምድር ብሪጣንያ ማሌ ናይ አትካራም ሽቅል መቃወመት ወደው። ከገድም ሐይሳም ሙተቅብለትነ መታብዐትኩም ዲብ ነሐምድ ለእግል ዮም እድልያሙ ለዐልነ አክባር ቀበት ዐድ ወካርጅ ዲብ ልታም።